Hey guys, good morning, welcome to my YouTube channel. ଆଶା କରୁଛେ ଆପଣମାନେ ଭଲସେ ଥିବେ। ପୁଣି ଆମେ ସକାଳେ ଏଟା ପଲେଇ ଆସିଛୁ ଏଟା ମାର୍କେଟ ଆଡ଼େ, କାହିଁନା ଦ୍ୱିପହରେ 2 ବଜାକେ ଇନ ବାହାରିବାକେ ପଡ଼ବା। ତ ହେଥିଲାଗି କାଣା ସବୁ କିଣମୁ ବୋଲି ଭାବୁଛୁ। ବିଚ୍‌ରେ ନାଇଁ କିଣି ପାରିନ, ବହୁତ ଲେଟ୍ ହେଇଗଲା ବୋଇଲେ। ତ ଆସିଛୁ ଇଆଡ଼େ ମାର୍କେଟ ଟିକେ ବୁଲାବୁଲି କରି କରି ଯିମୁ କହି କରି, ବାବୁ ଲାଗି ବି କିଛି ଗୁଟେ କିଣମି। ତ ଆଜିର ଭିଡ଼ିଓରେ ମୁଇଁ ଏଟା କି ଆଜି ଆମେ ତ ପଲେଇମୁ, ଆପଣମାନକେ ଦେଖେଇମି। ବହୁତ ଦୁଃଖ ବି ଲାଗୁଛେ ଯିବାର୍ ଲାଗି, ହେଲେ କାଁ କରବେ, ଯିବାକେ ତ ପଡ଼ବା। ତ ପୁଣି ଦେଖା ହମା ଗୋଟେ ଭାଇ। ପରେ ଆମେ ଫେର୍ ଗାଧି ଗୁଧା କରି ରେଡ଼ି ହେଇଗଲୁ, କାହିଁନା 2 ବଜେ ଅଛେ ଟ୍ରେନ୍। ତ ମୁଇଁ ଇନ ରେଡ଼ି ହେଇଯାଇଛେ, ସବୁ ଲଗେଜ୍ ମାନେ ପୁରା ରେଡ଼ି କରି ରଖିଦେଲୁନ, ଲଗେଜ୍ ମାନେ ସବୁ ରେଡ଼ି କରି ରଖା ହେଇଛେ। ଫେର୍ ଯିବାର ଟାଇମ୍ ପଲେଇ ଆଇଲା, ଝିଅ ତ ରହିଯିବା ଇନ, ଆମେ ପଲେଇ ଯିମୁ ଘରକେ। ଖାଇ ବସିଛନ୍ ଅଧା, ଆଉ ମୁଇଁ ଆଉ ବାବୁ ଇନ ରେଡ଼ି ହଉଥିନୁ। ବାବୁ ଇନ ଅଛେ, ଦେଖୁଛନ୍, ସେ ମାତିଛେ ତାର ମୋବାଇଲରେ। ଆଉ ମୁଇଁ ରେଡ଼ି ରୁଆ ହେଇ ସାରିଲିନ, ବାହାରିମୁ ଏବେ। ଅଧା ଖାଉଛନ୍, ଗାଡ଼ି ବାହାରେ ତଲେ ଆସିକିନା ଠିଆ ହେଇ ସାରିଲାନ, ଫିର୍ ବାହାରିକିନା ଯିମୁ। ପାର୍ଟି ଇନେ ଖାଉଛନ୍, ସିଧା ଖାଇକିନା ଆମେ ବାହାରି ପଡ଼ମୁନ ଘରକେ। ଏଟା ଲାଷ୍ଟ, ଏଟା ଆଜି ଲାଷ୍ଟ ଟାଇମ୍। ସବେ ପୁରା ଯିବାକେ ଇଚ୍ଛା ନାଇଁ କାହାର ବି। ଜଲଦି ଜଲଦି ଖାଅ। ହଁ। खाना खा लिए हैं, चिकन, दाल, टमाटर खट्टा और सब्जी। हो गया हम लोग का खाना पीना, अभी निकलने वाले हैं हम लोग। ଯିବା ଲାଗି ପୁରା ରେଡ଼ି ହେଇଗଲେନ, ବାହାରି କରି ବି ଅଧା ଗଲେନ। ଚାଲ ଯିମା, ଚାଲ। बाहर तो निकलो। दादा, अतिक बड़े बस आहे का? Guys, we are boarding ବସ, ବସ। ଆମକେ ଆଗ ବାଟେ ଖନେ ଜାଗା ଦିଅ। ଗଲୁ ପରମପୁର ଷ୍ଟେସନ, ବହୁତ ହାଲିଆ। ମାନେ ଏଇଟା ସେ ଚେନ୍ନାଇରୁ ସେଥର ଓହ୍ଲେଇଲୁ, ଏଇଟା ପରମପୁରରୁ ବସମୁ ଆମର କେସିଙ୍ଗାକେ। ପହଞ୍ଚି ଯାଇଥିଲୁ ପରମପୁର ଷ୍ଟେସନ। ବସ୍ ଛେ। ଆମର୍ ଟ୍ରେନ୍ ଆସବାର ଅଛେ, ସବେ ପୁରା ରେଡ଼ି ହେଇକରି ଅଛନ୍। ବାଏ ବାଏ ଚେନ୍ନାଇ କରିଦଉନ, ତାମିଲନାଡୁ ଚେନ୍ନାଇ ନା। ହାଇ ମାରିଦିଅ ଗାଇସ୍। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆମେ ପହଞ୍ଚି ଯାଇଛୁ ଅଧା ରାସ୍ତା ତ ପହଞ୍ଚିବାର ବାକି ଅଛି। ଇଭିନିଂରେ ଆମେ ଫିର୍ ବି ସେଟା 7ଟା 8ଟା ବେଳେ ପହଞ୍ଚିବୁ। ଏବେ ସକାଳେ ଶୋଇକିନା ସବୁ ଉଠି ପଡୁଛୁ। ଟିକେ ଶୋଇଛେ ଦେଖ ବାବୁ। ଗୁଡ୍ ମର୍ଣ୍ଣିଂ କରିଦେ ଟିକେ, ଗୁଡ୍ ମର୍ଣ୍ଣିଂ। ରାତିଟା ବୋଲି ଜଣା ନାଇଁ ପଡ଼େ, ଦିନ ହେଇଥିଲେ ହୁଏତ ଜଣା ବି ପଡ଼ିଥିତା। ବାକି ଆମେ ପହଞ୍ଚୁ ପହଞ୍ଚୁ ଆମକୁ ପୁରା ଲେଟ୍ ହେଇଯିବା। आराध्या, हाय कर दो, हाय कर दो, हाय। ଆମେ ଲାଲ ମଣ୍ଡଲ କାଟମୁ। ଏଟା ଆମର ବାବୁ ଖାଉଛେ ବିସ୍କିଟ। ପହଞ୍ଚି ଗଲୁ ବହୁତେ ଦୂର, ପୁରା ସବେ ହାଲିଆ ହେଇଯାଇଛନ୍। ସନ୍ଧ୍ୟା ହେଇଗଲା, ବାକି ବଢ଼ିଆ ଟାଇମ୍, ଥଣ୍ଡା ଥଣ୍ଡା ଲାଗୁଛେ। ଟ୍ରେନରେ ଯୋଉ ଗରମ, ସବେ ସବକର ଲଗେଜ ଧରଲେ ଚାଲଲେ। ପୁରା ଗୁଟେ ଫ୍ୟାମିଲି ଗୁଟେ ନ ହେଇଥିଲୁ, 5-6 ଦିନ ପୁରା ଟାଇମ୍ ସ୍ପେଣ୍ଡ କଲୁ ନା, ମଜା ଆସିଗଲା। ମୋର୍ ଦିଦି ଜିଜାମାନଙ୍କର ଅଟୋ ଆସି ଯାଇଥିଲା ଅଲରେଡ଼ି, ସେମାନେ ବସି ପଡ଼ୁଛନ୍, ଆମରଟା ଆସୁଛେ, ଆମେ ନେକ୍ସଟ ଯିମୁ। ସେମାନେ ପଲାବେ ଲୁତୁରବନ୍ଦ, ଆମେ ପଲାମୁ ଅମଠା, ତ ବହୁତ ଅଲଗା ଅଲଗା ଲାଗୁ। ଦିଦି, ଏକ୍ସପିରିଏନ୍ସ କେନ୍ତା ଥିଲା? ପୁଣି ଦେଖା ହମା ଗାଇସ୍ ଆଉ ଗୁଟେ ନୂଆ ଭିଡିଓରେ। ଯଦି ଏନ୍ତା ଗେଟ୍ ଟୁଗେଦର ହେବା ପୁରା ଫ୍ୟାମିଲି ବୋଇଲେ ଫିର୍ ଗୁଟେ ଭିଡିଓ ଏନ୍ତା ଆପଣମାନଙ୍କର ପାଖେ ପହଞ୍ଚିବା। ତ ରହୁଛି, ବାଏ।